ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཇུ་ཟེར། ཏེ་ནེ་ང་དང་དེ་རིང་ཡང་གུ་རུ་རིན་པོ་ཆེ་ཏེ་ནེ་རྣམ་ཐར་ཏེ་ནེ་ཁག་ལྔ་པའོ་ཞུ་ཇུ། སྐྱོད་པ་ད་དང་ནེ་ང་དང་ད་གུ་རུ་རིན་པོ་ཆེ་ཨོ་རྒྱན་ཡུལ་ནེ་ཏེ་ནེ་ཁོང་དུར་ཁྲོད་ཆེན་པོ་རྩི་བ་ཚལ་ལ་ཕེབས་ཏེ་དུར་ཁྲོད་ཆེན་པོ་བརྒྱད་ལ་ཚང་མ་ལ་ཕེབས། ཏེ་ནེ་ཏེ་ནེ་ཁོང་ཏེ་ནེ་འོ་ད་རྒྱ་གར་དབུས་ཕྱོགས་རྡོ་རྗེ་གདན་ཕྱོགས་ཕེབས་ཏེ་ཏེ་ནེ་འོ་ད་ནཱ་ལེནྡྲའི་མཁས་པའི་དབང་པོ་ཚང་མ་མཇལ་ཏེ་ཏེ་ཀ་ཏེ་ནེ་ཁོང་རིག་པའི་གནས་ལྔ་ལ་སོགས་པ་འོ་ད་ཏེ་ཚང་མ་སྦྱང་བའི་ཚུལ་བསྟན་ཏེ་ཏེ་ཀ་རབ་ཏུ་བྱུང་བ་མཛད་དེ་ཏེ་ནེ་མཚན་ལ་ཤཱཀྱ་སེང་གེའི་མཚན་གསོལ། ཏེ་ནེ་ཕྱི་རོལ་པ་ལ་སོགས་པ་ཏེ་དང་མང་པོ་ཞིག་ཁོང་ཏེ་ནེ་ད་ཆོས་སི་ཐོག་ནེ་ཕམ་པར་མཛད་དེ་ཏེ་ནེ་ཁོང་ཏེ་ནེ་རིམ་པས་ཅོས་སེ་ཕེབས་ཏེ་ནོག་ལ། ད་ཏེ་བོ་ཚང་མ་མདང་ཞུས་ཚར་ཏེ་ནོག། ཏེ་ནེ་ཁོང་ད་ཟུག་ད་གཟིགས་ཀ་ཅི་དང་ནི་བོ་ཁོང་ད་ཁོང་ཅི་དང་ཁོང་ཏེ་རུ་ཕེབས་ཅེས་སུ་ཀྱག་དག་ས་ཏེ་ནེ་ང་དང་མ་ར་ཊི་ཀ་སྒྲུབ་ཕུག་མ་ར་ཊི་ཀ་ཕེབས་ཅེས་ཏེ་འོང་ཅི་ཕི་ཞུ་ན་ད་ཁོ་གནས་ཏེ་མ་ར་ཊི་ཀའི་གནས་ལ་ཏེ་ནེ་དག་ས་ང་དང་འཆི་མེད་ཚེ་ཡི་དངོས་གྲུབ་སྒྲུབ་པ་ཕེབས་ཅེས་ཡང་ན་ཚེ་དཔག་མེད་སྒྲུབ་པ་ཕེབས་ཏེ་འཆི་མེད་ཚེ་ཡི་དངོས་གྲུབ་སྒྲུབ་པ་ཕེབས་ཅེས་ཟེར་ཏེ་ནེ་ཁོང་ཨ་ཟུག་ཛ་ར་ཅིག་དང་ཏེ་ནེ་གནས་པོ་ཁྱེར་ཏེ་ནེ་སྒྲུབ་ཕུག་ཏེ་ནེ་དག་ས་མ་ར་ཊི་ཀ་ཞུ་ས་ཧ་ལ་ཤ་ཟེར་དུག། ཧ་ལེ་ཤ་ཧ་ལེ་ཤ་ཟེར་དུག་གོ་ན་ཧ་ལེ་ཤ་ཞེས་ཡང་ན་མ་ར་ཊི་ཀ་ཞུ་ན་ང་དང་ད་ཏེ་བོ་ཁྱེར་ཏེ་ན་ནེ་པ་ལི་ན་ཡོད་དེ་ན་ག་ཏེ་ནེ་ང་དང་ད་ཏེ་བོ་སྐོར་པོ་ང་དང་སྟེང་ན་ལེབ་བ་ན་སྐྱོད་པ་ཏེ་རུ་ཕེབས་ཅེས་ཟེར་ཏེ་ནེ་ཁོང་ཨ་ཟུག་མཛད་པ་ས་ན་ཏེ་ཕེབས་ཅེས་ཟེར་ཕི་ཏེ་ནེ་ཁོང་ཏེ་ནེ་ཞབས་ཕྱི་ཙོགས་པ་ཏེ་ནེ་ད་ཀ་ཟུག་ཞིག་གི་གོ་ཤེས་དུག། ཁོང་གཟིགས་ཀ་ཅིག་དང་མཉམ་པོ་ཏེ་ནེ་ཟ་ཧོར་ཡུལ་ལི་ཏེ་ནེ་སྲས་མོ་ཏེ་ནེ་འོ་ད་ལ་ཅང་མན་དཱ་ར་བ་ཟེར་ཁན་པོ་ཏེ་ནེ་ད་གུ་རུ་རིན་པོ་ཆེ་ཏེ་ནེ་ད་ཨ་རུ་ཕེབས་ཅེས་ཟེར་ཏེ་ནེ་ཞབས་ཕྱི་ཚུལ་ལ་ཞུ་ན་ཏེ་ནེ་ཁོང་འོ་ད་མཚམས་གཡོག་ཞུ་ན་ཏེ་ཟུག་ཞིག་ཞུ་རུ་ག་ལ། མཚམས་གཡོག་ཙོགས་ཤིག་ཞུ་ན་ད་སྒྲུབ་སྡེ་མོ་ཡིན་ན་ཨུ་ཚུགས་ཤིག་ཞུ་རུ་ག་ལ། ད་ཅི་ན་མ་ན་ཁོང་ཏེ་རུ་ཏེ་ནེ་འོ་ད་ཁོང་མཉམ་པོ་ཕེབས་ཅེས་ཟེར་ཨ་ཟུག་པོ་ཁོང་ཨ་ཟུག་གཟིགས་ཀ་རག་ཏེ་གཟིགས་ཟེར་ཏེ་ནེ་ཁོང་འོ་ད་ཟ་ཧོར་ཡུལ་ཕྱོགས་ཕེབས་ཀ་རག། ད་ཟ་ཧོར་ཡུལ་ཟེར་ཁན་པོ་ཏེ་ནེ་ད་ཀ་རུ་ནོག་ཞུ་ན་ཏེ་ནེ་ང་དང་དག་ས་ཅོ་ན་ཏེ་ནེ་མཚོ་པདྨ་ཕྱོགས་ཧ་ལ་མཚོ་པདྨ་ཅན་ཞུ་ནོག་པ་ང་དང་ཧ་ལ། འོ་ད་ཏེ་བོའི་ཀ་ཡིན་ནོག་ལ། སྐྱོད་པ་ད་ཏེ་དང་འབྲེལ་ལོས་ཐོག་ནེ་ང་དང་མཚོ་པདྨ་ཅན་ནེ་ད་གུ་རུ་རིན་པོ་ཆེ་མཚོ་པདྨ་ཅན་ལ་འཁྲུངས་སྐར་རག་ཞུ་ཡོད་ཚོ་ང་དང་ཏེ་ཟུག་མང་པོ་ཞུ་ནོག་ལ། ཏེ་སྐོར་པོ་ང་དང་ལེབ་ཅེས་སོང་ཅི་དང་མ་རྒྱས་པ་ངས་མི་ཞུ་བ་ལ། ཏེ་མ་ནེ་དམིགས་བསལ་ལས་མཚོ་པདྨའི་ཏེ་ནེ་སྐོར་ནེ་བཤད་མ་རྒྱས་པ་ཏེ་ནེ་ཕྱག་དཔེ་ན་ཡོད་དེ་ནོག། ཏེ་མན་པ་དང་ཏེ་རེ་ཏེ་ནེ་མཁས་པ་མང་པོས་ཏེ་ནེ་ན་བཤད་མ་མང་པོ་མཛད་དེ་འདུག་པ། དག་ས་ང་དང་མཚོ་པདྨའི་སྐོར་ལ་ད་ངས་དག་ས་གཙོ་བོ་གུ་རུ་རིན་པོ་ཆེའི་རྣམ་ཐར་མ་ནེ་མཚོ་པདྨའི་ན་བཤད་རྒྱས་པ་ཞིག་ཨི་ཀ་མི་ཞུ་བ་ལ། སྐྱོད་པ་ཏེ་ནེ་ཁོང་མཚོ་པདྨ་ཕེབས་པ་ཅིག་དང་ཏེ་ནེ་ཏེ་ཀ་ཅི་དང་མཚོ་པདྨ་ཞུ་མ་རག་པ་ལ། ཏེ་ཟེར་ནེ་ཟ་ཧོར་ཡུལ་ཞུ་ཟེར་ཏེ་ཀ་ཏ། ཏེ་ནེ་ཏེ་ཡུལ་ལི་རྒྱལ་པོ་ཏེ་ནེ་སྲས་མོ་ཀ་བོ་ཁྱེར་ཏེ་ན་མན་དཱ་ར་བ་ཞུ་ཁན་པོ་ཡོད་དེ་ནོག། ད་ཅི་དང་ལ་ཅང་མན་དཱ་ར་བའི་ཏེ་ནེ་ང་དང་རྣམ་ཐར་རང་ཡང་མ་རྒྱས་པ་ཏེ་ནེ་ང་དང་སུ་ཨ་ཟུག་ན་ཀ་དང་ཏེ་ང་དང་ཏེ་ཟུག་ན་མ་རྒྱས་པ་འདུག་ལ་ཅང་མན་དཱ་ར་བའི་རྣམ་ཐར་དང་ཏེ་ཚང་མ་སྐྱོད་པ། ཅི་ཡིན་ན་མ་ན་ཏེ་ནེ་ཁོང་ད་ཟ་ཧོར་ཡུལ་ལ་ཕེབས་ཏེ་ཏེ་ནེ་ཟ་ཧོར་ཡུལ་ལི་རྒྱལ་པོ་མན་དཱ་ར་རྒྱལ་པོའི་སྲས་མོ་མན་དཱ་ར་བ་ཏེ་ནེ་ཁོང་མཉམ་པོ་ཅི་ཅི་ཟ་ར་ཅིག་དང་ཏེ་ནེ་ད་ཅི་དང་མན་དཱ་ར་བ་གོ་མ་ཁོང་མཇལ་ཀ་ནེ་ལོ་རྒྱུས་དང་ཚུལ་རྣམ་ཐར་མང་པོ་ཏེ་ནེ་ཅི་ཡིན་ན་མ་ན་ཏེ་ནེ་ལ་ཅང་མན་དཱ་ར་བ་ཏེ་ནེ་གུ་རུ་རིན་པོ་ཆེ་ཐོག་མ་མཇལ། ཏེ་ནེ་མཇལ་ཏེ་ལ་ཅང་མན་དཱ་ར་བས་ཏེ་ནེ་དག་ས་གུ་རུ་རིན་པོ་ཆེ་ད་ཏེ་རྣམ་ཐར་ཁག་གཉིས་ཙོགས་ཤིག་འདུག་ཡ་ལེ་དག་ས། ད་གཙོ་བོ་དག་ས་ང་དང་ཨ་ཟུག་གི་ན་ཅོ་ན་དག་ས་ཅི་ཟེར་ཅ་ན། ཏེ་ནེ་བཀའ་ཐང་སྡེ་ལྔ་ལ་སོགས་པ་ཏེ་ཟུག་གི་ན་ཅོ་ན་ཏེ་གཙོ་བོ་ཅོས་སེ་ཞུ་ད་ལ་ངས་དག་ས་འོ་ཏེ་ཁྱེད་ན་ཏེ་ན་ཞུ་ན། ད་ཅི་ན་ཏེ་ནེ་ཁོང་ལ་ཅང་མན་དཱ་ར་བ་དང་མཇལ་ཏེ་ཏེ་ནེ་ལ་ཅང་མན་དཱ་ར་བས་ཏེ་ནེ་ཁོང་གོ་མ་མཇལ་ལ་ཅིག་དང་དད་པ་སྐྱེས་ཏེ་ཏེ་ནེ་ཁོང་ཏེ་ནེ་ལ་ཅང་མན་དཱ་ར་བའི་ཞུས་སེ་ཁྱེར་ཏེ་ནེ་ཁོང་མཁར་ཞུས་ན་ལ་ཅང་མན་དཱ་ར་བའི་ཏེ་ནེ་ཏེ་རུ་ཞུས་སེ་ཁྱེར་གོ་མ་ཁོང་གཉིས་མཇལ་ཏེ་ནེ་ཁོང་ཏེ་རུ་ཞུས་སེ་ཁྱེར་ཏེ་ནེ་ཁོང་རང་ཕོ་བྲང་ཞུས་སེ་ཁྱེར་ཏེ་ནེ་ཕོ་བྲང་རང་ལ་ཅང་མན་དཱ་ར་བ་བཞུགས་སེ་ཀ་ཏེ་ནེ་ཁོང་ཏེ་ནེ་བཞུགས་ཁྲི་ཡ་ཟུག་མཛད་དེ་ཏེ་ཀ་ཏེ་ནེ་ཆོས་སལ་ཅེས་སོགས་ཏེ་ཟུག་མཛད་དོ། སྐྱོད་པ་ད་ཏེ་ཟ་ནེ་ཏེ་ནེ་ལ་ཅང་མན་དཱ་ར་བ་ཏེ་ནེ་དག་ས་མ་བདེན་པའི་མཁའ་འགྲོ་མ་ཡ་ཟུག་བཞུགས་སེ་ཀྱག་ལ། ད་མཁའ་འགྲོ་མ་ཟེར་ཁན་པོ་ཁྱད་ཆོས་ཡང་ན་ཁོང་བ་ཚང་དགོས་ཤེས་ཅན་ནི་ཡོན་ཏན་ཙམ་ཞིག་ཡོད་ཟེར་ཁན་མདང་ཅིག་ངས་ཞུས་པའི་ནང་ལ་ཏེ་བོ་ནོག། ཏེ་བོ་ཚང་མ་ཚང་ཀྱག་ལ་ཅང་མན་དཱ་ར་བ། སྐྱོད་པ་ཏེ་ནེ་ད་ཏེ་ཨ་ཟུག་གོ་ཏེ་སྐབས་པ་ལ་ཅང་མན་དཱ་ར་བ་བོ་ཏེ་ནེ་མ་ནེ་ཡང་རྒྱལ་པོ་མ་མང་པོས་ཏེ་ནེ་འོ་ད་སྲས་ལ་ཏེ་ནེ་ཁོང་ཅི་ཟེར་ཅེ་ན་བག་མ་ཨ་ཟུག་ཏི་ཡ་ཡོང་ཁན་དང་ཏེ་ཟུག་མ་མང་པོ་ཀྱག། སྐྱོད་པ་ས་ན་ཁོང་ཏེ་ཚང་མ་མ་སྐྱོད་ད་ཁོང་ཆོས་ཅོ་ཅེས་དང་ཏེ་ཟུག་གི་ ན་མ་འདོད་པ་ཆེན་མོ་ཡོད་དེ་དེ་ཚང་མ་བག་མ་མ་ཆ་དེ་ནི་ཆོས་ཤོས་སེ་ཨ་ཟུག་ཀྱང་ཡོད་ཀྱག། དེ་ནི་སྐྱོད་པ་ད་དེ་ནི་ཁོང་དེ་ཟུག་ཞིག་མཛད་ར་ཅིག་དང་དེ་ནི་ཁོང་དེ་དག་ས་གུ་རུ་རིན་པོ་ཆེ་དེ་ནི་ཁོང་བླ་ཆེན་མན་དཱ་ར་བ་དང་ཐུག། བླ་ཆེན་མན་དཱ་ར་བས་དེ་ནི་ཁོང་གཟིམ་ཆུང་ནང་ཁྲིད་དེ་ཁྱེར་མཁན་དེ་ནི་ཁོང་གཉིས་ཀ་དེ་ནི་ཞལ་ཏ་སལ་མཁན་དེ་ཚང་མ་དེ་ཡར་ཞོལ་ན་ཡོད་མཁན་དེ་ནི་ང་དང་བ་ལང་བཙོ་མཁན་ཅིག་ག་དེ་བོ་མཐོང་ཀ་རག་ལ། དེ་མཐོང་པ་ས་ན་དེ་བ་ལང་བཙོ་མཁན་པས་དེ་ཚང་མ་བླ་ཆེན་མན་དཱ་ར་བ་མཉམ་པོ་དེ་ནི་ད་ཡུལ་ལས་ན་ཨ་སྐད་གྲགས་ཡོད་ཀྱག་ཀ་བོ་ཁྱེར་ཏེ་ན་བླ་ཆེན་མན་དཱ་ར་བ་བག་མ་ཁྲིད་མཁན་མང་པོ་ཡོད་མཁན་བླ་ཆེན་མན་དཱ་ར་བ་བག་མ་མ་ཆ་མཁན་ད་དེ་ཚང་མས་སྤེ་ར་མང་པོ་འགྲུལ་ལ་ཅིག་དང་ད་དེ་རིང་ཡ་མཚན་པོ་ཞིག་ཡང་ན་མ་ཧེ་རན་ཙོགས་ཤིག་སོང་ཀ་རག་ལ། བླ་ཆེན་མན་དཱ་ར་བ་མི་ཞིག་གི་ཟུག་ཐུག་སྟེ་དེ་ནི་དེ་མིའི་མཉམ་པོ་སྤེ་ར་བཏང་དེ་ནི་བླ་ཆེན་མན་དཱ་ར་བས་དེ་མི་བོ་ཁྱེར་ཏེ་ན་ཁོ་རང་གཟིམ་ཆུང་ཁྲིད་དེ་ཁྱེར་དེ་ནི་དེ་གཟིམ་ཆུང་ན་ཁྱེར་ཏེ་ཁོང་མ་ནི་སྤེ་ར་བཏང་ར་ཨི་ཟུག་ཅོ་ར་ཨ་ཟུག་རག་ཟེར་ཏེ་དེ་ནི་དེ་བ་ལང་བཙོ་མཁན་པོ་ཚོར་ཏེ་བ་ལང་བཙོ་མཁན་ནི་མི་གཅིག་ག་ཟེར་གཅིག་ནས་གཉིས་ས་གཉིས་ནས་གསུམ་མ་དེ་ཟུག་ཁྱབ་པའི་ཅིག་དང་ཡུལ་བོ་ཁྱབ། དེ་ནི་ཡུལ་ནས་སྤེ་ར་བོ་ཚང་མ་ཁ་ཐོག་ཁ་ཐོག་ཆེ་ཅིག་དང་བློན་པོ་ཚོར་བློན་པོ་ནས་དེ་སང་ཁེ་ཐོག་གི་མི་ཚོར་དེ་ནི་བཙུན་མོ་ཚོར་བཙུན་མོ་ཟེར་ནང་ནས་བཙུན་མོ་མཁས་མཁས་པོ་དེ་ཚོ་ཚོར་རེ་ཅིག་དང་དེ་ནི་རྒྱལ་པོ་ཟ་ཧོར་ཡུལ་གྱི་རྒྱལ་པོ་ཚོར་དོ་ཞུ། དེ་ཚོར་ར་ཅིག་དང་མཉམ་པོ་ད་བླ་ཆེན་མན་དཱ་ར་བ་དེ་ནི་མི་ཨི་ཟུག་ཕི་ལོག་ལོང་མཁན་འཁྱམ་པོ་ཞིག་ཡ་ཕི་ལོག་མི་ཞིག་ཨི་ཟུག་ཐུག་སྟེ་དེ་མཉམ་པོ་སྤེ་ར་བཏང་འདུག་ཟེར། དེ་ནི་དེ་མཉམ་པོ་ཐུག་སྟེ་དེ་ནི་དེ་ཨ་ཟུག་བླ་ཆེན་མན་དཱ་ར་བས་དེ་ནི་གཟིམ་ཆུང་ཁྲིད་དེ་ནང་ང་དེ་ནི་སྒོ་བཅུག་སྟེ་སྤེ་ར་བ་ར་བཏང་འགྲོ་ཨི་ཟུག་རྒྱག་ཟེར། དེ་ཚོར་ར་ཅིག་དང་དེ་ནི་རྒྱལ་པོ་ཐུགས་བདེན་མ་ཆེས་ཀ་རག་ལ། དོན་དག་པོ་ལེན་མ་ཆེས་དེ་བོ་མ་ནི་མ་འགྲོ་ཟེར་ཏེ་བརྟག་དཔྱད་ཅི་ཡང་མང་པོ་བཏང་ཀ་རག། དེ་ནི་བློན་པོ་མང་པོ་བརྟག་དཔྱད་ཅོ་བ་བཏང་དེ་ཟུག་ཅོ་བ་ཅིག་དང་མཉམ་པོ་མ་ནི་ཨ་ཟུག་མ་སོང་ཀ་རག། མ་ཐོབ་ཀ་རག། དེ་ནི་རྒྱལ་པོའི་མོལ་ལ་མཛད་ཀ་རག། དེ་ནི་ད་ཡོ་དག་ས་ཨི་སྤེ་ར་བོ་སི་དང་ཀ་ནས་ལེབ་ཨི་སྤེ་ར་བོ་ཙམ་ཞིག་བདེན་པ་ཡིན་ཟེར་མཁན་པོ་ཀ་ཟུག་ཞིག་ཡིན་ཟེར་མཁན་ནི་ཐོག་རྒྱལ་པོ་ཐེ་ཚོམ་ཡོང་ཟེར་ན་ཁོང་མོལ་ལ་མཛད་ཀ་རག། ཨི་སྤེ་ར་བོ་གོ་མ་སུ་མཐོང་སོག་ཀ་མཐོང་སོག། ང་དང་རྒྱལ་པོ་བློན་པོ་དང་འབངས་ནང་ལོགས་ཡང་ན་མཁར་རི་ན་རྒྱལ་པོའི་མཁར་རི་ན་ལ་ཤོག་མཁན་སུ་ཞིག་མཐོང་སོག། སུ་མཐོང་སྟེ་ཡོད་ན་དེ་མི་བོ་བདེན་པ་མཐོང་མཁན་མཐོང་སུ་མཐོང་སྟེ་ཡོད་ན་དེ་མི་བོ་ཁྱེར་ཏེ་ན་དེ་ནི་ངས་ཡ་བུ་ཚ་ཞིག་ཡིན་ན་ནི་དེ་ནི་ངས་བློན་པོའི་ནང་ནས་ཁ་བློན་པོ་པ་ནང་བློན་མ་ནི་བློན་པོ་དྲག་ཤོས་པའི་དེ་ནི་གོ་གནས་དང་དེ་ནི་བུ་མོ་ཞིག་ཡིན་ན་ནི་དེ་ནི་རྒྱལ་པོའི་བཙུན་མོ་གཙོ་བོ་དེ་ཁ་བཙུན་མོ་ད་མེན་བཙུན་མོ་གཙོ་བོ་དེ་ངས་ཨ་ཟུག་ནས་ན་ཡོད་ཟེར་ཏེ་དེ་བོ་ཞུས་ཀ་རག། དེ་ཞུས་པ་དེ་ནང་ནས་མ་ནི་སུ་གཅིག་ག་མཐོང་མཁན་དང་དེ་ཟུག་ཞིག་ཡོད་མེད་པའི་དེ་ཅང་མ་བིངས་ཀ་རག། དེ་ནི་རྒྱལ་པོས་དེ་ནི་བློན་པོ་དང་དེ་ཚང་མ་དེ་ནི་ཁོང་བརྟག་དཔྱད་ཅོ་བ་བཏང་ཀ་རག་ལ། དེ་ནས་བླ་ཆེན་མན་དཱ་ར་བས་དེ་ནས་ཨ་ཟུག་ག་དེ་གཟིམ་ཆུང་ན་བརྟག་དཔྱད་ཅོ་བཏང་པ་དང་དེ་ཟ་ནི་ཁོང་ན་མ་ཐོབ་པ་མ་ཐོབ་དེ་ཟུག་ཆ་ཅི་དང་དེ་ནས་དེ་སྟིང་ན་དེ་ནས་རྒྱལ་པོས་ད་ཨི་ན་ནི་མ་བིངས་པ་ས་ན་དེ་ནས་ཡུལ་ལས་ན་ཡུལ་མི་ཚང་མ་ན་ནི་མ་ནི་བུ་ཚ་བུ་མོ་ཀྲུམ་བོ་དེ་དེ་ནས་དེ་ན་རྒྱལ་པོས་ཁྱབ་བསྒྲགས་ཅོས་ཀ་རག། དེ་ནས་ངས་ཨི་ཟུག་ཨི་ཟུག་དང་དེ་ཟུག་ཟུག་སུ་ཞིག་ག་མཐོང་དེ་ཨི་ཟུག་ཟེར་ཏེ། དེ་ནས་དེ་ན་སྤྱིར་བཏང་ལོ་རྒྱུས་རྣམ་ཐར་མང་པོ་ཡོད་དེ་ན་དེ་ནས་དེ་བ་ཟི་བ་ལང་བཙོ་མཁན་དེ་ཟུག་ཞིག་ང་མཐོང་ངས་མཐོང་ཨི་ཟུག་འདུག་ཨ་ཟུག་འདུག་ཟེར་ཏེ་དེ་ནས་དེ་སྐབས་པ་དེ་ནས་འོ་ད་རྒྱལ་པོ་དང་རྒྱལ་པོས་དེ་ནས་བློན་པོ་དང་དེ་ནས་དེ་མི་དེ་ནས་ཡང་བླ་ཆེན་མན་དཱ་ར་བའི་གཟིམ་ཆུང་ཨ་ཟུག་ཅིག་དང་གཅིག་དང་མཉམ་པོ་དེ་ནས་མ་ནི་བློན་པོ་ནི་གཅིག་མཐོང་གཅིག་དང་མ་ནི་བླ་ཆེན་མན་དཱ་ར་བའི་གཟིམ་ཆུང་ན་མ་ནི་ད་མ་ནི་ང་ད་ཕི་ལོག་ནས་ཡོང་མཁན་ནི་མི་ཞིག་ཡང་ན་ཨ་ཟུག་ཞིག་བཞུགས་ཤིག་ག་ད་དེ་དེ་ནས་པ་དེ་གཟི་བརྗིད་དང་ལྡན་པ་འོད་དང་ལྡན་པའི་ཐོག་ནས་བླ་ཆེན་མན་དཱ་ར་བ་དེ་འོ་ན་ཆོས་ས་ལེན་ཞིག་དང་བཞུགས་མཁན་ཞིག་མཐོང་ཀ་རག། དེ་ནས་ཁོང་འོ་ན་མ་ནི་རྒྱལ་པོ་ཞུ་མ་ཕོད་ད་ཨ་ཟུག་ལུས་ཀ་རག། དེ་ནས་ཡང་སྟིང་ན་རྒྱལ་པོས་བརྟག་དཔྱད་བྱས་བཏང་ཅིག་ཁོང་ནས་མ་ཞུས་ཀ་རག་ག་ལ་གོ་མ་ཐེངས་དང་པོ་ཙོགས་ཤིག་ད་ཨི་ཟུག་ཞིག་མཐོང་སྟེ་མ་ནི་ཡ་མཚན་ཏེ་ཁོང་མ་ནི་དད་པ་སྐྱེས་ཟེར་ན་ད་མ་ནི་ཡོད་ཡོད་དེ་ན་མི་ཞིག་འདུག་ཏན་ཏན་ལ་ད་དེ་མི་བོ་མ་ཁྱད་པར་ཅན་ཅིག་དང་མ་ཨི་ཟུག་ཞིག་འདུག་བསམ་སྟེ་ད་ཞུ་ན་ནི་མ་མི་འདྲ་ཆ་ཅི་རག་བསམ་སྟེ་དེ་ཟུག་ཆོས་དེ་མ་ཞུ་ཡིན་ཅི་འདུག། དེ་ནས་ཐེངས་གཉིས་པའི་ཀ་ཡང་བློན་པོ་ཚོ་དེ་ཟུག་བཏང་པ་ས་ན་དེ་ནས་དེ་འོ་ནས་རྒྱལ་པོ་ཡང་ན་ཨི་ཟུག་ཨི་ཟུག་འདུག་ཟེར་ཏེ་ཨི་ཟུག་བྱས་ཅི་དང་དེ་ནས་ཡོད་མཁན་པོ་དེ་ནས་ཧ་གོ་ཏན་ཏན་གསལ་པོ་ཤོད་པ་ས་ན་དེ་ནས་རྒྱལ་པོས་དེ་མི་བོ་བཟུམ་དེ་ཁྱོང་ཟེར་ཏེ་དེ་ནས་གུ་རུ་རིན་པོ་ཆེ་པུ་ར་བཟུམ་དེ་དེ་ནས་ལག་པ་དང་རྐང་པ་ཚང་མ་བསྡམས། དེ་ནས་དེ་ཚང་མ་བཅོས་ཟེར་ན་དེ་ནས་འོ་ད་རྒྱལ་པོས་ཟ་ཧོར་རྒྱལ་པོའི་མདུན་ལ་ཁྲིད་དེ་ཁྱེར། དེ་ནས་ཟ་ཧོར་རྒྱལ་པོས་དེ་ནས་བླ་ཆེན་མན་དཱ་ར་བའང་དེ་ནས་མདུན་ལ་ཁྱོང་ཟེར་དེ་ནས་ཁྲིམས་བཏང་ཟེར་ག་རག་ལ། ད་ཁོང་ནས་ཁྲིམས་བཏང་ཟེར་ད་ཡི་མི་བོ་ཁྱེར་ཏེ་ན་དེ་ནས་པ་བླ་ཆེན་མན་དཱ་ར་བ་དེ་མན་དཱ་ར་བ་ཁོང་མཐའ་དབུས་སུ་རྒྱལ་པོ་ཚང་མས་བཙུན་མོ་དྲིས་ཟེར་དེ་ཚང་མ་མ་ཆ་ང་ཆོས་ཤོད་ཟེར་ཏེ་དེ་ཟུག་ ཅོན་ཅིག་དང་ད་དེ་རིང་ཨི་ཙོགས་སེ་ལས་ངན་ཅོ་ཅེས་དེའང་འཁྱམ་པོ་ཞིག་མཉམ་པོ་འགྲན་ཏེ་ཨི་ཟུག་ལས་ངན་ཅོ་ཅེས་པོ་མ་རྒྱལ་པོའི་ང་དེ་རི་ཡུལ་ལ་གནོད་ཅེས་ཅན་ནི་ལས་ཨི་ཟུག་ངན་པ་ཡུལ་ལ་གནོད་ཅེས་ཅན་ནི་ལས་ཅོ་སེ་ནོག། དེ་སོང་པ་ད་ལྷ་ལྕམ་མན་དཱ་ར་བ་མི་ལོ་25དེ་ནི་མ་ནེ་ས་དོང་བྲུས་སེ་བྲུས་སེ་ཧ་ལ་ས་ཨི་ཟུག་པ་དོང་ཙོགས་བྲུས་སེ་དེ་ཡོག་ག་མ་ནེ་སྐར་ཁུང་བར་ཁུང་མ་ནེ་མེད་པ་སུ་གཅིག་ག་མི་མཐོང་ཅེས་མི་མི་མཐོང་ཅེས་ཅོས་སེ་དེ་དོང་བྲུས་སེ་དེ་ཡོག་ག་ཕངས་སེ་དེ་ཀ་པ་ཚིལ་མང་ཨི་ཟུག་བཏང་སེ་ཨ་ཟུག་མ་ནེ་ཅང་མི་མཐོང་ཅེས་ཅོས་སེ་མི་ལོ་25བཀག་སྟེ་བོར་ཅེས་སི་ཁྲིམས་བཅད་ད་མཛད་ཀ་རག། དེ་ནེ་གུ་རུ་རིན་པོ་ཆེ་དེ་ནེ་ད་ཨི་མི་བོ་ཁྱེར་ཏེ་ན་དེ་ནེ་གསོན་པོ་མེ་སྲེག་བཏང་ཅེས་ཡིན། ཀ་བོ་ཁྱེར་ཏེ་ན་དག་ས་མཚོ་པདྨ་ཡོད་སའི་ཀ་སྔན་མ་ཐང་ཙོགས་ཤིག་མ་ནེ་ཆེན་མོ་ཡོད་ཅེས་འདུག། དེ་ཐང་ངི་མིང་ཅིག་འདུག། དེ་ཐང་ངི་ཀ་དེ་ནེ་མ་ནེ་མི་ཚང་མས་དེ་ནེ་དག་ས་ང་ད་ཏཱ་ལའི་ལོ་མ་ཞུ་རུག་ག་ལ། དག་ས་ཤིང་ཏཱ་ལ་ཞུ་ན་ཅི་དང་ཅོ་ན་ཀེ་ལ་ཞུ་རུག་པ། ཏཱ་ལ་ཞུ་མཁན་པོ་ཡང་ད་ཅི་ན་ད་དག་ས་རྣམ་ཐར་ན་ཏཱ་ལའི་ལོ་མ་ཁྱོང་། དེ་ནེ་ཏཱ་ལའི་ཤིང་ཁྱོང་དེ་ཀ་དེ་ནེ་ཙན་དན་ནི་ཤིང་སྡོང་དང་དེ་ཟུག་ཚང་མ་སྤུངས་ཏེ་ཏཱ་ལའི་ཤིང་བོ་ལོ་མ་བ་མེ་མ་པ་ཟ་བར་དས་འབར་ར་ཀྱག་ལ་མ་ཤེད་ཆེན་མོ་དང་མ་ཚན་ཏེ་འབར་ར་ཀྱག། དེ་ནེ་དེ་ཀ་ཙན་དན་ནི་ཤིང་དང་དེ་ནེ་ཏིལ་ལི་མར་ཨ་ལ་མར་དེ་ནེ་ཏིལ་མར་བླུགས་ཏེ་ཨ་ཟུག་ཅོ་ཅེས་སི་ཨ་ཟུག་མཛད་དེ་དེ་ནེ་གུ་རུ་རིན་པོ་ཆེ་ཐག་པའི་བསྡམས་ཕྱོགས་བཞི་ནེ་དེ་ནེ་བད་ཁོ་རང་དེ་ཙོགས་སེ་མེ་བཏང་སེ་བཏང་ཅེས་སི་ཨ་ཟུག་མཛད་དེ་ཡུལ་མི་ཚང་མ་ལ་ཁྲལ་ཁལ་ཁལ་ཀ་བོ་ཁྱེར་ཏེ་ན་ཏིལ་མར་དང་དེ་ནེ་ང་དང་ཙན་དན་ནི་ཤིང་དང་དེ་ནེ་ང་དང་དག་ས་ཏཱ་ལའི་ལོ་མ་ཁྱོང་ཅེས་སི་དེ་ནེ་ཁོང་བཀའ་སལ་ཏེ་དེ་ནེ་མི་ཚང་མས་དེ་ཙོགས་ཤིང་དང་ཏིལ་མར་དང་པ་རི་ཙོགས་ཁོང་ནེ་ཕུང་སྟེ་དེ་ནེ་ཕྱོགས་བཞི་ནེ་དེ་ནེ་དེ་མེ་བཏང་སེ་དེ་ནེ་གུ་རུ་རིན་པོ་ཆེ་དེ་ཀ་ཁོང་ནེ་གསོན་པོ་མེ་ཕུལ་ཀ་རག་ལ། འོ་དེ་བོ་ནོག་ད། ད་གསོན་པོ་མེ་ཕུལ་པ་སང་ན། དེ་ནེ་དུས་རྒྱུན་ཡིན་ན་དེ་ཙོགས་སེ་ཁྲིམས་དང་དེ་ཙོགས་ཅོ་ན་ཉི་མ་གསུམ་ཞིག་ནེ་དེ་ནེ་དེ་མེ་བོ་ཆད་དེ་ཡང་ན་མེ་ཐག་ཆད་དེ་ད་དུད་པ་བོ་ཆད་དེ་མེད་མཁན་ཆ་ཀྱག། ཡིན་ནའང་དེ་ནེ་མ་ནེ་ཉི་མ་བདུན་སོང་སྟེ་ད་རུང་དེ་ནེ་དེ་མེ་ཐག་ཆོད་དེ་མ་ཆ་ར་དུད་པ་ཙོགས་ཤིག་ཡོང་ཡ་ཡོང་པ་སང་ན་དེ་ནེ་བློན་པོ་དང་དོན་ལྟ་ཆ་ཅིག་དང་མཉམ་པོ་དེ་ནེ་དེ་གསོན་པོ་དེ་ནེ་མེ་སྲེག་སེ་ད་གུ་རུ་རིན་པོ་ཆེ་མ་ཕུལ་སེ་དེ་ཀ་མ་ནེ་སྔན་མེ་ཐང་དེ་ཀ་འོ་མའི་མཚོ་འཁྱིལ་ཏེ་པ་མཚོ་ཆེན་མོ་ཞིག་འཁྱིལ་ཏེ་ཡ་ལ་དེ་ནེ་ཆུ་འོ་ད་དེ་ཀ་ཅི་དང་ཅོ་ན་དེ་ཀ་རྣམ་ཐར་མང་པོ་ཀྱག། དེ་སྐབས་པ་སྟེང་ལྷ་དང་དེ་ནེ་ལྷ་དང་ཀླུ་ལ་སོགས་པ་དེ་དག་ཐམས་ཅད་ཀྱི་ཆུ་དང་ལྕེ་དང་ཆར་པ་དང་ད་དེ་ཙོགས་སེ་ཨ་ཟུག་མཛད་ཅེས་གུ་རུ་རིན་པོ་ཆེ་སྲུང་སྐྱོབ་ཅོ་ཅེས་སང་དེ་ཟུག་མང་པོ་ཡོད་ཀྱག། ད་ཅི་དང་རྣམ་ཐར་རྒྱས་པས་ན་ད་ཅི་ན་མ་ན་དེ་ནེ་ཁོང་བློན་པོ་དེ་ཀ་སྐྱོད་ད་ཅིག་དང་མཉམ་པོ་དེ་ནེ་པ་ཁོ་རང་མཚོ་ཆེན་མོ་འཁྱིལ་ཏེ་དེ་ནེ་དེ་མཚོ་སི་དཀྱིལ་ལ་མེ་ཏོག་པདྨའི་སྡོང་པོ་སྐྱེས་སེ་དེ་ཀ་དེ་ནེ་གུ་རུ་རིན་པོ་ཆེ་པད་ཁོ་རང་མི་སུ་ཞིག་ལྟ་ན་འོད་ཟེར་དང་ལྡན་མཁན་པད་ཁོ་རང་ཡིད་དབང་འཕྲོག་ཅེས་དེ་ཟུག་ཞིག་དེ་ནེ་ཁོང་ངོ་ན་མཇལ་ཀ་རག་ལ། མཇལ་ལ་ཅིག་དང་མཉམ་པོ་ཁོང་མགྱོགས་པ་སོང་སྟེ་དེ་ནེ་རྒྱལ་པོ་ཞུ་ཅིག་དང་དེ་ནེ་རྒྱལ་པོའང་ཕེབས། ཕེབས་པ་ཅིག་དང་མཉམ་པོ་རྒྱལ་པོས་ཕྱོགས་གཅིག་ནེ་གཟིགས་ཀ་ཅིག་དང་མཉམ་པོ་དེ་ཙོགས་མཇལ་ལ་ཀྱག། ཡང་འོ་ཅོ་ཕྱོགས་བཞི་ནེ་གཟིགས་ཀ་རག་མ་ནེ་ཀ་ཟུག་ཞིག་ཡིན་ན་བསམ་སྟེ་པ་ཡི་ཁ་ཡིན་ནེ་མིག་འཕྲུལ་ཅིག་མཐོང་སེ་མ་ནེ་བསམ་སྟེ་གུ་རུ་དག་ས་རྒྱལ་པོས་ཕྱོགས་བཞི་ནེ་གཟིགས་ཀ་ཅིག་དང་མཉམ་པོ་ཕྱོགས་བཞི་ཀ་ནེ་ལྟ་ན་དེ་ན་བཞུགས་སེ་ཀྱག། དེ་ནེ་པད་ཁོ་རང་མཚོ་འཁྱིལ་ཏེ་དེ་ནེ་དེ་དཀྱིལ་ལ་མེ་ཏོག་པདྨའི་སྡོང་པོ་དེ་དཀྱིལ་ལ་དེ་ནེ་གུ་རུ་རིན་པོ་ཆེ་ཡང་ཁོང་པད་ཁོ་རང་ཡིད་དུ་པ་ཟིལ་པ་ཁྲོ་མེ་བཞུགས་སེ་ཀྱག་ལ་མ་ནེ་ཡོད་མཁན། ད་པད་ཕྱག་རྒྱ་ཟེར་ཏེ་ཟིལ་པ་ཁྲོ་མེ་བཞུགས་མཁན་པོ་མཇལ་ལ་ཅིག་དང་མཉམ་པོ་དེ་ནེ་མ་ནེ་ཁོང་ཡིད་ཆེས་སེ་ཧ་ལས་སེ་དེ་ནེ་ཁོང་སྙིང་ནེ་ཁོང་དེ་ནེ་པད་ཁོ་རང་དད་པ་སྐྱེས་སེ་ད་ཅི་དེ་སྔོན་ལ་ཁོང་དེ་ཙོགས་སེ་ལས་ངན་ཅོ་མཁན་པོ་ཚང་མ་སྙིང་ནེ་དེ་ནེ་འགྱོད་པ་སྐྱེས་ཀ་རག་ལ། དེ་ནེ་ད་དེ་མཚོ་གི་དེ་ན་དག་ས་ང་དང་མཚོ་པདྨ་ཅན་ཟེར་མཁན་པོ་དེ་བོ་ནོག། སྐྱོད་པ་ས་ན་གུ་རུ་རིན་པོ་ཆེ་གསོན་པོ་དེ་ནེ་ཟ་ཧོར་རྒྱལ་པོའི་ཡུལ་ལ་ཟ་ཧོར་རྒྱལ་པོའི་དེ་ནེ་གསོན་པོ་མེ་ཕུལ་ས་བོ་ཐང་པོ་དེ་ནེ་མཚོ་གྱུར་ཏེ་དག་ས་ང་དང་མཚོ་པདྨ་དེ་ནེ་དེ་མཚོ་པདྨའི་དེ་ནེ་དཀྱིལ་ལ་དེ་ནེ་མེ་ཏོག་གི་སྡོང་པོ་དང་དེ་དཀྱིལ་ལ་དེ་ནེ་གུ་རུ་རིན་པོ་ཆེ་ཡང་ཁོང་གསོན་པ་ཟུག་གོ་ཕེབས་པ་མཛད་ཀ་རག་ལ། སྐྱོད་པ་དེ་ཟུག་ཞིག་ག་ནེ་ང་དང་མང་པོ་ཞིག་གུ་རུ་རིན་པོ་ཆེ་དེ་ནེ་མཚོ་པདྨ་ཅན་ལ་འཁྲུངས་ཀ་རག་ཟེར་ཏེ་འཁྲུངས་ཀ་ནེ་སྤེ་ར་བོ་མ་ན་ག་ལ་དེ་བོ་རྣམ་ཐར་ཅོ་ན་འཁྲུངས་ས་བོ་ཁ་འཁྲུངས་ས་བོ་ཁྱེར་ཏེ་ན་དག་ས་ང་དང་མདང་ནེ་ཞུ་མཁན་ཚོ་ཨུ་རྒྱན་ཡུལ་གྱི་ནུབ་བྱང་མཚམས་མ་དེ་ནེ་དྷ་ན་ཀོ་ཤ་ཟེར་མཁན་ནི་མཚོ་ཁ་འཁྲུངས་ཏེ་ན་ག་ལ། དེ་ནེ་དག་ས་ང་དང་མཚོ་པདྨ་ཅན་ལ་གུ་རུ་རིན་པོ་ཆེ་གསོན་པོ་མེ་ཕུལ་ལ་ཅིག་དང་མཉམ་པོ་དེ་ཀ་བ་ཁོང་མེ་མ་བཞེས་ན་དེ་ནེ་མེ་ཏོག་པདྨའི་དཀྱིལ་དེ་ཐང་པོ་ཚང་མ་མཚོ་བ་ཨི་ཟུག་གྱུར་ཏེ་དེ་ནེ་མེ་ཏོག་པདྨའི་སྡོང་པོའི་ཀ་ཁོང་ཡང་འབྱོན་མཁན་ནི་ཨ་ཟུག་ཞིག་ཡིན་ནོག་ག་ལ། དེ་མ་ནེ་འཁྲུངས་ས་བོ་དེ་བོ་མ་ནོག་ག་ལ། མཚོ་པདྨ་བོ་དེ་ཟུག་ཞིག་ག་ནེ་ང་དང་གནས་ཁྱད་པར་ཅན་ཨུ་ཟུག་ཟེར་ནོག། འུ་ཟུག་ཞིག་ག་ནས་ང་དང་མཚོ་པདྨ་ཅན་པོ་གནས་སི་དང་པོ་དེ་ཟུག་ཞིག་ན་སྤྱི་དང་མཚོ་པདྨའི་གནས་བཤད་མ་རྒྱས་པ་ཡོད་དེ་ན་དེ་ནས་ཁེ་ཏོག་ཁེ་ཏོག་ག་སྒྲུབ་ཕུག་ཞིག་འདུག་ག་ཡོད་དེ་ན་ང་དང་ཚང་མ་མཇལ་ཏེ་ནོག། དེ་ཀ་བ་བླ་ལྕམ་མན་དཱ་ར་བ་དང་དེ་ནི་གུ་རུ་རིན་པོ་ཆེ་ཐོག་མ་མཇལ་ས་དེ་ནོག་ཞུ་རོ། ཁག་ཅིག་གིས་ཞུ་ན་དེ་ཀ་དེ་ནི་གུ་རུ་རིན་པོ་ཆེ་མཚམས་མ་བཞུགས་ག་ཡོད་ཀྱག། དེ་ནས་བླ་ལྕམ་མན་དཱ་ར་བ་ཁོང་མཇལ་ལ་ཕེབས་སེ་དེ་ཀ་ཞག་དུམ་ཕེབས་པ་ཅིག་དང་མཉམ་པོ་དེ་ནས་དག་ས་ང་དང་བ་ལང་བཙོ་མཁན་ཅིག་ག་མཐོང་སེ་དེ་ནི་ཡུལ་ལ་འུ་ཡ་རྒྱུག། དེ་ནི་བླ་ལྕམ་མན་དཱ་ར་བ་ནི་ཕི་ལོག་ནས་ཡོང་མཁན་མི་འཁྱམ་པོ་ཞིག་མཉམ་པོ་འགྲན་འདུག་ཟེར་ཏེ་དེ་ཟུག་ཡི་ཟུག་ཡིན་ནོག་ཟེར་ཏེ་ཡང་ལོ་རྒྱུས་རྣམ་ཐར་ཁག་ཅིག་ཡིན་ན་དེ་ཟུག་གང་ཞུ་ཅེས་འདུག་ག་ལ། དག་ས་ངས་ཞུ་མཁན་པོ་ཁྱེར་ཏེ་ན་དག་ས་བཀའ་ཐང་སྡེ་ལྔ་ནང་ལོགས་འུ་ཟུག་ཞིག་ཡོང་འདུག་ག་ལ། ཅིག་ཡང་རྣམ་ཐར་ཁག་ཅིག་ཡིན་ན་དག་ས་ངས་མཇལ་མཁན་ཡང་རྣམ་ཐར་དད་པའི་ས་བོན་དེ་བཞིན་གཙོ་བོ་ཇོ་སི་ཇོ་ཅིག་དང་མཉམ་པོ་ཁོང་ཏེ་བོ་ཞུས་སེ་ཡོང་འདུག། ཁ་ཏང་ང་དེ་ནི་ཁོང་གུ་རུ་རིན་པོ་ཆེ་དེ་ནི་ཟ་ཧོར་ཡུལ་ལ་ཕེབས་ཏེ་བླ་ལྕམ་མན་དཱ་ར་བ་ཁྲིད་དེ་ཁ་ཏང་མ་ནས་འབའ་སེ་ཁོང་ཤོར་ཏེ་དེ་ནི་སྒྲུབ་ཕུག་མ་ར་ཏི་ཀ་ཕེབས་སེ་དེ་རུ་འཆི་མེད་ཚེ་ཡི་རིག་འཛིན་གྲུབ་སྟེ་དེ་ནི་ཡོ་བ་ཕེབས་པ་ཅིག་དང་མཉམ་པོ་དེ་ནི་ཟ་ཧོར་ཡུལ་ལི་རྒྱལ་པོས་བཟུང་སྟེ་དེ་ནི་གསོན་པོ་མེ་ཕུལ་ཁ་རག་ཟེར་ཏེ་དེ་ཟུག་ཞིག་ཡང་ཡོང་འདུག་ག་ལ། དག་ས་ང་དང་གུ་རུ་རིན་པོ་ཆེའི་རྣམ་ཐར་ཁག་མ་འདྲ་བ་སོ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 ་མང་པོ་འདུག། མ་མང་པོ་མཇལ་རྒྱུ་འདུག། འུ་ཟུག་ཡོང་འདུག་ག་ལ། དག་ས་ངས་འུ་ཟུག་ཞིག་འདུག་ཟེར་ཏེ་ཞུ་ཅེས་ཡིན། གཙོ་བོ་ཅི་ཡིན་ན་མ་ན་ད་ང་དང་མཚོ་པདྨ་བོ་དེ་ནི་ང་དང་གུ་རུ་རིན་པོ་ཆེའི་གནས་དེ་ནི་ང་དང་སི་དང་པོ་འུ་ཟུག་ཞིག་ག་ནས་སི་ནོག་ག་ལ། གནས་སི་དང་པོ་དང་དེ་ནི་ང་དང་ག་ཟུག་ཞིག་ག་གནས་ས་ཆེན་མོ་སེ་གུ་རུ་རིན་པོ་ཆེ་མཚོ་པདྨ་བོ་གུ་རུ་རིན་པོ་ཆེ་ཅི་སེ་གནས་ཡིན་ཟེར་ན་འོ་དེ་གུ་རུ་རིན་པོ་ཆེ་གསོན་པོ་མེ་ཕུལ་ཏེ་དེ་ཟ་ཧོར་རྒྱལ་པོས་གསོན་པོ་མེ་ཕུལ་ཀ་ནས་ཐང་པོ་ཁྱེར་ཏེ་ན་མཚོ་གྱུར་ཏེ་དཀྱིལ་ལ་དེ་ནི་ཁོང་ཟིལ་པ་འཁྲུ་མེད་ཡང་བྱོན་ན་མཛད་མཁན་ཅིག་ཡིན་ནོག་ག་ལ། ཤོད་པ་ང་དང་ནོར་མི་དགོས་ཤེས་ཅན་དེ་ཅི་ནོག་ཟེར་ན་ང་དང་དུས་རྒྱུན་གུ་རུ་རིན་པོ་ཆེ་མཚོ་པདྨ་འཁྲུངས་ཁ་རག་ཟེར་མཁན་པོ་ང་དང་འོ་དེ་ནོར་ར་རྒྱག་ག་ལ། དེ་བོ་འཁྲུངས་ཏེ་ཅིག་ཅང་ཞུ་མ་ནོག་ག་ལ། འོ་དེ་བོ་ཅིག་གི་འོ་ད་འོ་ཟུག་ཤེས་ནོག། དེ་ནས་སྐྱོད་པ་ཙ་ན་དེ་ནས་རྒྱལ་པོ་མ་ནས་དད་པ་སྐྱེས་སེ་ད་ད་ཅི་ཅོ་ག་ནུ་ན་ཁོ་རང་ལས་ངན་ཅོ་ག་ནུ་ན་རྒྱལ་པོ་བློན་པོ་ཚང་མ་སྙིང་ནས་དེ་ནས་འགྱོད་པ་སྐྱེས་སེ་དེ་ནས་ཁོང་ནས་གུ་རུ་རིན་པོ་ཆེ་ཕྱག་ཕུལ་ཏེ་པད་ཁོ་རང་དད་པ་སྐྱེས་སེ་ཕྱག་ཕུལ། དེ་ནས་ཁོང་གུ་རུ་རིན་པོ་ཆེ་ཟ་ཧོར་རྒྱལ་པོ་མིག་ནས་མཆི་མ་བཏང་ཅིག་དང་ད་ཨི་ཙོགས་ལས་ངན་ནུ་ན་བཤགས་པ་ན་མ་མཛད་ཟེར་ཏེ་དེ་ནས་ཁོང་དེ་ནས་བློན་པོ་ན་བཀའ་བཏང་སེ་དེ་ནས་ཤིང་རྟ་འཁོར་ལོ་ཁྱོང་བཞུགས་ཀ་རག། ཤིང་རྟ་འཁོར་ལོ་ཟེར་ན་དེ་ནས་རྟ་རེལ་ཙོགས་ཤིག་ཡོད་མེད་རྟ་སེ་འཐེན་ཏེ་ཁྱེར་ཤེས་ག་རི་ཙོགས་འོ་དེ་དེ་བོ་ཁྱོང་སྟེ་དེ་ན་ཤིང་རྟ་འཁོར་ལོ་ཀ་པད་བཞུགས་ཁྲི་རྒྱས་པ་བཅུག་སྟེ་དེ་ནས་དེ་ཀ་གུ་རུ་རིན་པོ་ཆེ་བཞུགས་བཅུག། དེ་ནས་རྒྱལ་པོ་ཁོང་རང་དེ་ནས་བློན་པོ་དང་སུ་གཅིག་གིས་ཨ་ཟུག་མ་ཅོ་རྒྱལ་པོ་ཁོང་རང་པད་ཁོ་རང་དྲུད་དེ་མ་ནས་རྒྱལ་པོའི་ཕོ་བྲང་ཚུགས་ཏེ་ཁྱེར་ཀ་རག་ཞུ་རོ། ཅི་ཞུ་ན་ཁོ་རང་སྔན་ད་སྔོན་ལ་གུ་རུ་རིན་པོ་ཆེ་དེ་ཙོགས་སེ་ཁོང་ཨ་ཟུག་གུ་ད་ལོག་ཅོས་སེ་མི་ན་མི་ན་ཅོས་པ་དེ་སྒྲིབ་པ་ཚང་མ་དག་ཅེས་སི་ཕིའ་རྒྱལ་པོ་ཁོ་རང་དེ་ནས་འོ་ད་དེ་ཤིང་རྟ་བོ་གུ་རུ་རིན་པོ་ཆེ་ཤིང་རྟའི་ཀ་བཞོན་བཅུག་སྟེ་དེ་ནས་དེ་ཀ་བཞུགས་ཁྲི་ཨ་ཟུག་ཅོས་སེ་བཞོན་ཏེ་དེ་ནས་ཁོ་རང་རང་དེ་ནས་པད་དྲུད་དེ་ཁྱེར་ཏེ་ཟུག་ཅོས་ཀ་རག་ཞུ་རོ། པད་ཤིང་རྟ་ཁོ་རང་ཨ་ཟུག་ད་དྲུད་དེ་ཁྱེར་ཏེ་དེ་ནས་དེ་ཀ་སླེབས་སེ་དེ་ནས་ཁོང་དེ་དང་མཉམ་པོ་དེ་ནས་བློན་པོ་ན་བཀའ་སྩལ་ཀ་རག། ཁོང་དེ་ནས་འོ་ད་དེ་ངའི་རྒྱལ་པོའི་དེ་ནས་བང་མཛོད་དེ་ན་དེ་ནས་ཏི་བི་ཙམ་ཞིག་ཡོད་ན་དེ་ཏི་བི་ཚང་མ་རྒྱལ་པོའི་བང་མཛོད་དེ་ན་དེ་ནས་ང་དང་ཏི་བི་མ་དྲག་པོ་དྲག་པོ་པད་གོ་ཤན་དང་དེ་ཟུག་གི་ཏི་བི་ད་མ་ནི་དེ་མ་ནི་དངུལ་བཏང་མཁན་གསེར་བཏང་མཁན་གོ་ཤན་ཀ་མི་འདྲ་མི་འདྲ་ཏི་བི་མ་ནི་ཧ་ལ་ཤེས་སུ་རྒྱག་པ་ལ་རྒྱལ་པོའི་བང་མཛོད་དེ་ན་འོ་ད་ཏི་བི་ཚང་མ་ཡི་ཀ་ཁྱོང་མོལ་ཏེ་དེ་ནས་ཏི་བི་ཚང་མ་ཁྱོང་སེ་དེ་ནང་ནས་ཏི་བི་ཚང་མའི་ནང་ནས་དྲག་ཤོས་ཚོགས་པོ་དེ་ནས་ཁོང་དེ་ནས་ཟ་ཧོར་རྒྱལ་པོས་དེ་ནས་གུ་རུ་རིན་པོ་ཆེ་བཤགས་སྡོམ་མི་ཚུལ་ལ་དག་ས་གུ་རུ་རིན་པོ་ཆེ་བསྣམས་སེ་ཡོད་ཀ་ནས་དེ་ནས་ང་དང་དབུ་ཞྭ་བོ་དེ་ནས་ཟ་ཧོར་རྒྱལ་པོས་དེ་ནས་བཤགས་སྡོམ་མི་ཚུལ་ལ་འོ་ཟུག་ཕུལ་ལ་མཛད་ཀ་རག་ག་ལ། འོ་དེ་དག་ས་ང་དང་གུ་རུ་རིན་པོ་ཆེ་བསྣམས་སེ་ཡོད་ཀ་ནས་དབུ་ཞྭ་ཅིག་འདུག། ང་དང་དུས་ཀྱི་ཡུ་ཟུག་གི་དང་ཅི་ཡི་དེ་ནས་དབུ་ཞྭའི་དཀྱིལ་ལ་དེ་ནས་ཉི་མ་ཟླ་བ་དེ་ཟུག་ཅོ་སོང་འདུག། འོ་དེ་དབུ་ཞྭ་བོ་ཁྱེར་ཏེ་ན་ཟ་ཧོར་རྒྱལ་པོས་འོ་ད་ཁོང་གསོན་པོ་མེ་ཕུལ་ཏེ་ཆིབས་སུ་བཏིང་ན་དེ་ནས་ཁོང་བཤགས་སྡོམ་མི་ཚུལ་ལ་ཕུལ་ཀ་ནས་དེ་ནས་དབུ་ཞྭ་ཚང་མའི་ནང་ནས་དྲག་ཤོས་པོ་དེ་ནས་གུ་རུ་རིན་པོ་ཆེ་བཤགས་སྡོམ་མི་ཚུལ་ལ་ཕུལ་ལ་མཛད་ཀ་རག་ག་ལ། དེ་ཕུལ། དེ་ནས་ཁོང་དེ་ནས་ད་གུ་རུ་རིན་པོ་ཆེ་བཤགས་པ་དང་ཞུས་ཏེ་ཟུག་ཅོས། དེ་ནས་དེའི་སྐབས་བ་དེ་ནས་གུ་རུ་རིན་པོ་ཆེ་མཚན་ལ་དེ་ནས་པདྨ་རྒྱལ་པོ་ཞུས་སེ་མཚན་གསོལ་ཀ་རག་ཞུ་དུ་གུ་རུ་མཚན་བརྒྱད་དེ་ན་མཚན་གཅིག་འོ་དེའང་ཞུ་རོ། ཡང་ཁག་ཅིག་གིས་མདང་ཞུ་མཁན་ཚོ་ཨུ་རྒྱན་ཡུལ་ལི་ཡུལ་ལ་དེ་ནས་དག་ས་ང་དང་རྒྱལ་གུ་རུ་རིན་པོ་ཆེ་དེ་ནས་ལོ་ལྔ་རྒྱལ་པོ་མཛད་དེ་བཞུགས་ས་ནས་གུ་རུ་པདྨ་རྒྱལ་པོ་ཞེས་ཏེ་མཚན་གསོལ་ཀ་རག་ཞུ། ཁག་ཅིག་དག་ས་དེ་བའང་ཞུས་སེ་ཡོང་འདུག་ག་ལ། རྣམ་ཐར་རུ་རྣམ་ཐར་ཙི་གུ་ཙི་གུ་སོ་སོའང་ཡོང་འདུག། རྣམ་ཐར་ཁག་མ་མཐུན་པ་ཡང་ན་སོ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 འང་ཡོང་འདུག། ཅི་ཡིན་ན་ད་འུ་ཟུག་འདུག་ག་ལ། གུ་རུ་མཚན་བརྒྱད་དེ་དེ་བོ་ངས་མདང་ནས་ཞུ་མཁན་ཚོ་ཡིན་གྱི་གུ་རུ་རིན་པོ་ཆེ་རང་ཡིན་ནོག། དེ་བོ་མཚན་གསོལ་སྟངས་སོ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 ་ག་ནས་ཨ་ཟུག་ཡོད་དེ་ན་ད་མདང་ནས་ངས་ཆག་ཏུང་ཞུས་ཟེར་ན་དེ་དོན་དག་པོ་ད་དེ་ཡང་མི་ཞུ་བ་ལ། སྐྱོད་པ་ས་ན་འོ་དེ་ནོག། སྐྱོད་པ་དེ་ནས་ཁོང་ད་ལ་ཆ་མན་དཱ་ར་བ་དེ་ནས་ཁོང་ས་དོང་བྲུས་སེ་དེ་ཡོག་ག་ཕངས་སེ་ཡོད་ཁན་པོ་དེ་ནས་བློན་པོ་ན་བཀའ་བཏང་སེ་དེ་ནས་ལ་ཆ་སྲས་མོ་དེ་ནས་མན་དཱ་ར་བ་ཨི་རུ་ཁྲིད་དེ་ཁྱོང་ཞོག་ཅིག་དང་དེ་ནས་མན་དཱ་ར་བ་ཁོང་མ་ཕེབས་ཀ་རག་ལ་དེ་ནས་ཡབ་རྒྱལ་པོས་དེ་ནས་མི་ལོ་25དེ་ནས་ང་ཨི་ན་འདུག་ཅེས་སེ་དེ་ནས་ཁོང་ཁྲིམས་སལ་ཏེ་ནོག། དེ་ནས་དེ་བོ་ང་མ་ཟུག་ཅོ་ཅེས་མ་མཛད་དེ་མ་ནས་མ་ཕེབས། དེ་ནས་ཁོང་ཡུམ་སྐྱོད་ཀ་རག་དེ་སང་ཕེབས་པ་མཛད་མཛད་དེ་ཞུ་བ་ཕུལ་ཏེ་ཡང་མ་ནས་མ་ཕེབས། དེ་ནས་ད་ཡུལ་ལས་ན་ཡོད་ཁན་ནི་བུ་མོ་ཚང་མ་བསྡུས་སེ་ཡོངས་སེ་དེ་ནས་ལ་ཆ་མན་དཱ་ར་བ་དེ་ནས་འོ་ད་བཞུགས་སེ་དེ་ས་དོང་ཁ་ཕེབས་སེ་དེ་ནས་ཚང་མ་ངུས་སེ་ཕེབས་ས་མཛད་མཛད་དེ་པད་ངུ་ཅིག་དང་མཉམ་པོ་དེ་ནས་རྒྱལ་པོ་བ་དེ་བོ་ཚོར་ཀ་རག་ལ་བུ་མོ་མ་ནས་སྟོང་ཕྲག་མང་པོ་ངུ་ན་ཚོར་ཆོག་པ་ད་གོ་ཅི་དང་ངུ་ཟེར་དུ་ངུ་ན་མ་ནས་ཐག་རིང་ཚོ་དེ་རྒྱལ་པོས་ཅི་སོང་ཟེར་ཅིག་དང་ལ་ཆ་མན་དཱ་ར་བ་དེ་ནས་མ་ཕེབས་པ་ཕེབས་ས་མི་ནུག། དེ་ནས་ཨི་ཟུག་ཨི་ཟུག་སོང་ཐོག་ཆོད་ཅིག་དང་དེ་ནས་རྒྱལ་པོ་ཁོང་རང་དེ་ནས་ཨ་ཀ་ཕེབས་སེ་ཡ་ལ་དེ་ནས་མ་ནས་མི་ལོ་25ཁྲིམས་དང་མཁན་པོ་ང་རང་ནོར་ཐོག་ཨི་ཟུག་སོང་ཐོག་མ་ནས་བཤགས་པ་གནང་མ་མཛད་དེ་དེ་རྒྱལ་པོ་ཁོང་རང་ཨ་ཀ་སྐྱོད་དེ་དེ་ནས་ལ་ཆ་མན་དཱ་ར་བ་ཁྲིད་དེ་ཁྱོང་ཅིག་དང་མ་ནས་ལ་ཆ་མན་དཱ་ར་བའི་སྐུ་གཟུགས་ཚང་མ་མ་ནས་ཚིལ་མང་ཟུག་སྟེ་པད་རྣག་དང་ཁྲག་དང་དེ་ཟུག་མ་ནས་ཧ་ལས་ཤེས་མ་ནས་སྐུ་གཟུགས་ཚང་མ་ཟུག་སོང་ཐོག་རྒྱལ་ལ་ཅེས་ཞུས་ན་དེ་ནས་མ་ནས་ས་དོང་བྲུས་སེ་དེ་ན་ཚིལ་མང་དང་དེ་ན་དེ་ནས་མེ་འཕངས་ཏེ་ནོག་པ། དེ་ནས་དེ་ཁ་ཐོག་ཚང་མ་ཨི་ཟུག་བཀབ་ན་ཙ་པིག་ཙ་པིག་ཨི་ཟུག་འགྱུར་ར་ཅིག་དང་མཉམ་པོ་ཚིལ་མང་ཟུག་ཅེ་ན་མ་ནས་གཟུགས་པོ་ཚང་མ་ལྟ་ཉན་མེད་ཁན་དེ་ཟུག་སོང་ཐོག་རྒྱལ་ལ། དེ་ནས་ལ་ཆ་མན་དཱ་ར་བའང་དེ་ནས་བཤགས་པ་ཞུས་དེ་ཟུག་མཛད་ཀ་རག་དེ་མཛད་དེ་དེ་ནས་འོ་དེ་གུ་རུ་རིན་པོ་ཆེ་ཟེར་དེ་ནས་འོ་ད་དེ་ཀ་བ་དེ་ནས་ཨུ་རྒྱན་ཡུལ་ལས་དེ་ནས་རྒྱལ་པོ་དང་བློན་པོ་དེ་ནས་ལ་ཆ་མན་དཱ་ར་བ་ལ་སོགས་པ་དེ་དག་ཐམས་ཅད་ལ་ཆོས་བསྟན་ན་མཛད་དེ་ཟུག་མཛད་ཀ་རག་ལ། ད་གཙོ་བོ་དེ་གུ་རུ་རིན་པོ་ཆེ་ཟེར་གཙོ་བོ་དེ་ནས་ཁོང་ལ་ཆ་མན་དཱ་ར་བ་ཁྲིད་དེ་དེ་ནས་བྲག་ཕུག་མ་ར་ཏི་ཀ་དེ་ནས་ཁོང་འོ་ད་འཆི་མེད་ཚེའི་རིག་འཛིན་སྒྲུབ་པ་ཕེབས་ཅེས་སི་གཙོ་བོ་དམིགས་ཡུལ་ཙོགས་པོ་ཨེམ་ཙོགས་པོ་དེ་བོ་ནོག་པ་ལ། ཨུ་རྒྱན་ཡུལ་ལ་ཕེབས་ཅེས་སི་རྒྱུ་མཚན་པོ་དེ་ནས་དེ་ཀ་ཆོས་བསྟན་ན་མཛད་དེ་དེ་ནས་ཁོང་འོ་ད་དེ་སྟིང་ན་དེ་ནས་འོ་ད་ཨ་ཟུག་གོ་ནེ་པཱལ་ཕྱོགས་ཀ་དག་ས་བྲག་ཕུག་མ་ར་ཏི་ཀ་དེ་ནས་ཁོང་ཕེབས་ཀ་ནས་ཨ་ཟུག་ཡོད་དེ་ནོག། སྐྱོད་པ་ད་དེ་བོ་ང་དང་ཐོ་རེ་ཞུ་ན་ལ་དེ་ནས་ཁོང་དེ་ནས་བྲག་ཕུག་མ་ར་ཏི་ཀ་འཆི་མེད་ཚེའི་རིག་འཛིན་སྒྲུབ་དང་ཀ་ཟུག་སྒྲུབ་དེ་ནས་མ་ར་ཏི་ཀའི་སྐོར་ཙོགས་དེ་ཟུག་ཡང་ང་དང་མདོར་བསྡུས་ཤིག་ཞུ་ཅེས་ཟེར་ཟུག་ཅོ། དེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ།